ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ، ܪܡܫܘܟܘܢ ܒܪܝܟܐ. ܐܢܐ ܢܫܪܐ ܐܝܬܠܝ ܦܨܝܚܘܬܐ ܪܒܬܐ ܬܦܩܢ ܥܡܘܟܘܢ ܓܘ ܚܕ ܚܘܪܙܐ ܚܕܬܐ ܕܩܪܝܬܐ ܘܚܠܝܬܐ ܪܫܐ ܣܘܪܝܐ TV. ܐܕܝ ܫܒܬܐ ܐܪܚܐ ܕܝܝ ܝܠܗ ܡܝܩܪܐ ܡܪܩܘܣ ܚܢܘ ܝܪܡܫ ܓܙܢܚܝܐ. ܡܚܕܕܐ ܒܥܒܕܚ ܩܨܝܬܐ ܕܪܫ ܚܝܘܬܐ ܓܘ ܡܬܐ ܕܓܙܢܚ، ܓܘ ܡܬܝܬܐ ܕܐܣܛܢܒܘܠ، ܓܘ ܐܘܪܘܦܐ. ܡܝܩܪܐ ܡܪܩܘܣ، ܫܠܡܐ ܠܘܟ، ܫܝܢܐ ܐܬܐ ܠܘܟ، ܫܟܪܚ ܠܛܒܬܘܟ ܕܐܬܐ ܠܘܟ ܓܘ ܚܘܪܙܐ ܕܝܢ. ܡܪܣܝ ܠܟܠܘܟܘܢ، ܓܠܐ ܥܠܡ ܥܝܢܘܟܘܢ، ܘܐܚܢܢ ܦܨܚ ܠܢ ܒܝܘܟܘܢ، ܒܝܘܟ، ܒܝܕ ܐܢܛܘܐܢ. ܐܘ ܡܢܕܝ ܕܝܬܘܢ ܒܝܕܘ، ܐܝܐ ܟܠܬܘܪ ܕܐ ܟܠܬܘܪ ܐܕܝܢ ܟܠܕܐܘܬܐ ܘܣܘܪܐܘܬܐ، ܕܐܢܝ ܓܘܢܩ̈ܐ ܗܪ ܘܗܪ ܡܕܟܪܘܬܢ ܝܠܗ، ܡܢܕܝ ܕܝܠܗ ܙܡܢ ܣܒܐ ܘܒܒܐ ܕܝܢ، ܐܝܐ ܟܠܬܘܪ ܕܝܢ ܠܐ ܦܝܬܐ، ܨܝܕ ܐܠܗܐ ܘܐܕܝܘܟܘܢ، ܩܡ ܕܟܘܢܐ، ܟܠܗ ܓܡܥܬܐ ܕܣܘܪܐ ܘܟܠܕܝܐ ܕܝܢ، ܕܐܪܢ ܫܠܡܐ، ܘܐܠܗܐ ܘܐܘ ܡܫܝܚܐ، ܐܝܐ ܢܚܘܫܘܬܐ ܘܐܝܐ ܡܪܥܝܬܐ ܕܐܝܐ ܕܘܢܝܐ، ܡܪܡ ܠܗ ܡܫ ܟܠ ܐܢܫ̈ܐ ܘܟܠ ܐܢܫ̈ܐ ܕܝܠܗ ܒܪܘܩܢܐ. ܡܢܝ ܝܠܗ ܡܪܩܘܣ ܓܙܢܚܝܐ؟ ܐܝܒܘܟ ܡܝܬܐ ܓܢܘܟ ܩܡ ܦܪܓܢܐ ܕܝܢ. ܐܢܐ ܚܕ ܐܢܫܐ ܓܙܢܚܝܐ ܝܘܢ، ܫܡܝ ܡܪܩܘܣ ܝܠܗ. ܒܪܘܢܐ ܕܚܢܘ ܝܘܢ، ܚܢܐ ܕܙܝܐ ܝܗܘܐ، ܕܣܒܝ، ܘܝܥܢܝ ܬܡܐ ܗܕܟ ܠܐ ܝܠܗ ܗܘ ܓܪܚ ܒܝܕ ܣܒܐ ܘܒܒܐ ܕܝܢ، ܕܬܚܪܚ ܠܗܢ، ܗܠ ܬܪܝ ܘܬܠܬܐ ܐܚܪܢ ܫܝ ܡܢܝܗܝ، ܫܡܐ ܕܣܒܢ ܫܝ ܕܘܝܕ ܗܘܐ. ܝܥܢܝ ܗܝܕܐ ܡܢ ܬܡܐ ܘܒܪܟܐ، ܐܢܝ ܝܕܥܚ ܠܗܢ. ܘܠܬܘܟܘܢ ܫܩܠܬܘܟܘܢ ܐܡܐ ܕܐܢ ܟܘܪܕܝܐ ܕܝܗܘܐ ܚܕܪܘܟܘܢ ܕܐܟܝ ܝܗܘܐ؟ ܘܐܢ ܡܫܝܬܐ ܕ75، 75 ܒܝܪܚܐ ܕ9، ܘܠܐ ܒܪܐ ܠܗ ܠܡܬܢ. ܝܥܢܝ ܐܬܐ ܠܗ ܥܕܢܐ ܚܫܘܬܐ ܕܒܪܝܬܐ ܠܡܬܢ، ܡܢ طرف ܕܗܘ ܒܠܐ، ܚܕ عشيرة ܓܝܪܟܢܝܐ ܐܡܪܝ ܗܘܐ ܠܗܢ. ܝܥܢܝ ܦܠܗ ܕܐ program ܢܒܝܢ ܕܝܢ ܕܝܗܢ، ܡܬܢ ܒܝܪܚܐ ܕ9، 13 ܒܝܘܡ. ܡܬܢ ܐܝܓܗ ܚܪܒ ܠܗ. ܝܥܢܝ ܚܪܒܬܐ ܡܬܢ ܐܝܓܗ ܒܪܐ ܠܗ. ܦܝܫܠܢ مهاجر ܘܦܠܛܠܢ ܡܢ ܡܬܐ. ܟܦܠܢ ܠܐ ܡܬܐ ܕܚܡܟܐ ܡܫܬܢ عشيرة ܝܠܗ ܬܡܐ ܒܓܘܕܐ ܝܡܪܝ ܠܗ. ܟܦܠܢ ܠܐ ܡܬܐ ܗܢ، ܚܕܪ ܚܝܪ ܚܕ ܦܝܫܠܢ ܓܘ ܡܬܐ ܕܐܢ ܐܢܫ̈ܐ، ܘܡܗܕܪܘܬܢ مثلا ܒܪܐ ܠܗ ܘܓܢܢ ܫܝ ܡܗܕܪܘܬ ܓܢܢ ܥܒܝܕܐ ܠܢ، ܘكبيرة مثلا ܕܐ ܡܬܐ ܝܗܘܐ، ܐܝܬ ܗܘܐ ܠܢ ܥܪܒܐ، ܐܝܬ ܗܘܐ ܠܢ مثلا ܦܐܪܐ ܒܐܡܪܚ ܩܢܝܢܐ، ܟܠ ܡܢܕܝ ܐܢܫ̈ܐ ܐܝܬ ܗܘܐ ܠܗ، ܕܐ ܡܬܐ ܒܚܪܬܐ كبيرة، ܩܘܝܬܐ ܝܗܘܐ ܟܠ ܡܢܕܝ ܕܝܢ ܒܙܦܘܬܐ ܒܪܐ ܗܘܐ ܠܗ. ܒܣ ܚܪܒ ܠܗ ܠܚܪܒܬܢ ܟܠ ܐܘ ܥܪܒܐ ܘܦܐܪܐ ܘܩܢܝܢܐ ܘܡܢܕܝ ܟܠ ܐܬܐ ܠܙܒܘܢܐ، ܐܢܫ̈ܐ ܟܘܢ ܦܝܫܠܗ مثلا ܡܚ مهاجرة. ܦܠܛܠܢ ܚܡܟܐ ܐܬܐ ܠܗ ܠܡܕܝܬ، ܚܡܟܐ ܐܬܐ ܠܢ ܠܐܣܛܢܒܘܠ. ܪܒܐ ܫܢ̈ܐ ܟܠܐ ܠܘܟ ܓܘ ܡܬܝܬܐ ܕܐܣܛܢܒܘܠ. ܐܝܡܝ ܫܢܬܐ ܘܡܐ ܝܗܘܐ ܣܒܒ ܕܐܬܐ ܠܘܟ ܠܐܣܛܢܒܘܠ؟ ܝܥܢܝ ܐܢܐ ܗܡ شخصي ܩܕܡܝܐ ܓܢܝ ܝܡܪܢܐ، ܐܬܐ ܠܝ ܚܠܐ ܠܒܚܘܕܐ، ܦܝܫܠܝ ܒܝܕ ܡܕܝܬ، ܡܢ ܬܡܐ ܐܬܐ ܠܢ ܠܐܣܛܢܒܘܠ. 18 ܫܢ̈ܐ ܦܝܫܠܝ ܒܝܕ ܐܣܛܢܒܘܠ. ܝܥܢܝ ܫܟܪܚ ܛܒܬܐ ܕܐܠܗܐ ܘܐܘ ܡܫܝܚܐ ܕܝܢ، ܘܕܐܟܝ ܕܐܡܪܝ ܦܨܚܘܬܐ ܡܘܒܪܐ ܠܢ ܬܡܐ ܘܒܣܝܡܘܬܐ ܘܟܘܢ ܟܠܕܝܐ ܐܬܐ ܠܗ ܬܡܐ، ܓܠܐ ܐܢܫ̈ܐ مثلا ܝܕܥܝ ܬܡܐ. ܗܡ ܫܘܠ ܓܢܢ ܐܝܬ ܗܘܐ ܠܢ، ܘܗܡ ܫܝ ܩܡ ܕܐܝܓܗ ܫܝ مثلا ܗܠܬܝܬܢ ܦܠܚ ܠܢ ܚܕܟܡܐ ܒܝܕ، ܒܐܡܪܚ ܒܝܕ ܐܝܫܬܝܘܬܐ ܠܐܢܫ̈ܐ. ܒܣ ܕܗܘ ܥܒܕ ܠܢ ܫܘܠܐ ܠܓܢܢ، ܝܥܢܝ ܥܒܕ ܠܢ ܚܕ ܫܘܠܐ ܠܓܢܢ، ܘܙܒܢ ܠܢ ܒܬ̈ܐ، ܕܘܟܢܐ، ܡܝܡܢܘܟ سيارة، فلان، ܟܠ ܡܢܕܝ ܕܝܢ ܫܟܪܚ ܛܒܬܐ ܕܐܠܗܐ، ܓܠܐ ܛܒܬܐ ܝܗܘܐ. ܒܐܣܛܢܒܘܠ كبيرة، ܬܙܐ ܥܒܝܪܐ، 18 ܫܢ̈ܐ، ܡܚ 18 ܝܪ̈ܚܐ ܥܒܝܪܐ، ܡܕ ܦܨܚܘܬܐ ܥܒܝܪܐ. ܓܙܢܚܝܐ ܙܘܕܢܘܬܐ ܦܪܝܫ ܠܗ ܓܘ ܬܠܬܐ ܐܬܪ̈ܘܬܐ، ܦܪܢܣܐ، ܐܠܡܢܝܐ ܘܒܠܓܝܟܐ. ܠܡܐ؟ ܚܕ ܚܝܪ ܠܗܘ ܐܚܪܢܐ ܝܡܢܘܟ ܬܪܘܨܐ، ܝܡܪܝ ܒܐܙܠܢ ܠܐܘܪܘܦܐ. ܐܚܢܢ ܐܬܐ ܠܢ ܠܐܠܡܢܝܐ، ܘܡܠܬܢ ܐܚܪܢܐ ܚܡܟܐ ܐܬܐ ܠܗ ܠܐܟܐ ܠܦܪܢܣܐ، ܚܡܟܐ ܐܬܐ ܠܗ ܠܒܠܓܝܟܐ. ܝܥܢܝ ܒܠܒܠ ܠܢ، ܗܝܕܐ ܡܠܬܐ ܐܢ ܡܬܘܬܐ ܒܠܒܠ ܠܢ. ܒܣ ܚܪܒܬܐ ܕܐܢ ܡܬܘܬܐ، ܗܡܢ ܗܡܢ ܒܬܪ ܕܝܢ، ܐܢ ܡܬܘܬܐ ܟܘܢܐ، ܡܚܕܘܢ ܒܐܡܪܬ ܗܟܘ ܚܕ ܡܢܕܝ، ܐܡܝ ܠܚܕܕ، ܗܡ ܒܬܪ ܡܢܢ ܟܘܢ ܓܘ ܐܪܒܥ ܚܡܫ ܫܢ̈ܐ ܐܢ ܡܬܘܬܐ ܟܘܢ ܬܝܢ ܬܪܝܐ. مثلا ܐܫܬܐ ܒܪܫ ܕܐ ܒܪܬܐ ܐܬܐ ܠܗ ܬܪܝܐ. مثلا، ܘܐܝ ܝܡܢܐ ܠܘܟ، ܐܚܢܢ ܒܝܕ ܐܣܛܢܒܘܠ ܝܘܚ ܗܘܐ، ܐܬܐ ܠܗ ܐܠܗܐ ܡܢܚ ܠܗ ܫܡܘܢܐ ܝܣܪܝܠ، ܘܐܠܗܐ ܡܢܚ ܠܗ ܫܢܐ، ܘܚܒܪ ܐܝ ܗܝܐܬ ܕܝܗ ܟܘܢ ܡܢ، ܐܝܓܗ ܫܡܘܢܐ ܝܣܪܝܠ مختار ܝܗܘܐ. ܐܬܐ ܠܗ ܡܢܗ، ܩܡ ܬܡܐ، ܐܝܬܠܢ ܚܕ ܩܫܐ ܕܫܝ ܣܘܪܝܢܝ ܟܬܘܠܝܟܝ ܐܡܪܝ ܠܗ ܝܘܣܦ ܣܟ. ܚܕ ܐܢܫܐ ܓܠܐ ܕܐܗܐ ܡܚܟܝܬܐ ܩܘܝܬܐ ܐܝܬܠܗ، ܩܡ ܠܗ ܡܢܝܗܝ، ܙܠ ܠܗ ܠمجلس ܬܘܪܟܝܐ ܠܐܢܩܪܐ. ܝܥܢܝ ܠܕܗܝ ܡܣܠ ܕܗܝ ܒܪܬܐ ܩܡܝ ܙܥܘܪܝ ܘܒܚܘܪܬܝ ܐܬܐ ܠܗ ܢܒܘܠܐ، ܚܫ ܠܗ ܠܬܡܐ ܒܗܘ ܙܡܢܐ ܐܓܘܝܬ باشبكان ܝܗܘܐ. ܚܫ ܠܗ ܠمجلس ܠܐܝܟ ܕܐܓܘܝܬ، ܐܡܝܪܐ ܝܠܗ ܠܗܘܢ ܐܓܘܝܬ، ܝܐ ܐܡܝܪܐ ܝܢܐ ܥܒܕ ܠܗ ܨܘܨ ܠܗܘ ܠܩܫܐ، ܝܐ ܐܡܪ ܘܠܕܗܝ ܗܝ ܕܝܠܗ ܡܢܘܟ ܐܬܝܬܐ، ܝܐ ܐܡܝܪܐ ܒܪܬܢ ܕܝܠܗ ܙܥܘܪܝ ܚܫܬܐ، ܝܐ ܐܡܪ ܐܝܟܐ ܗܝܘܐ، ܝܐ ܐܡܝܪܐ ܝܢܐ ܗܕܟ ܝܥܒܕܢ، ܝܥܢܝ ܕܪܐ ܘܝܬܝܐ ܫܩܠܐ. ܕܒܙܢܝܐ ܐܬܐ ܠܗ ܚܕ ܙܠܡܐ ܬܪܝ ܡܢܝܗܝ ܐܬܐ ܠܗ ܠܩܛܠܐ، ܘܚܕ ܡܟܫܝ ܡܢ ܩܘܪܕܫ ܐܬܐ ܠܗ ܠܩܛܠܐ، ܡܫܬܢ ܕܒܙܢܝܐ، ܐܢܫ̈ܐ ܛܪܝܐ ܠܗ ܡܬܝ. ܕܗܪܒܘܠܐ ܝܗܘܐ، ܦܝܫ ܠܗ ܡܣܠ ܟܡܪ، ܕܐܟܝ ܝܕܥܚ ܐܢܐ ܓܘ ܐܣܛܢܒܘܠ ܝܘܚ ܗܘܐ. ܐܢܫ̈ܐ ܡܫܬܢ ܛܪܝܐ ܠܗ ܡܬܝ، ܚܣܢܝܐ ܛܪܝܐ ܠܗ، ܡܪܝܐ ܛܪܝܐ ܠܗ، ܝܥܢܝ ܗܕܝ ܒܬܪ ܡܢܢ، ܓܠܐ ܚܕ ܡܟܐ ܦܝܫ ܠܗ 40 ܝܐ 50 ܫܢ̈ܐ، ܘܚܬܝ ܚܕ ܡܟܐ 6، 7 ܫܢ̈ܐ ܒܬܪ ܡܢܢ ܦܝܫ ܠܗ، ܟܠܗ ܒܝܓܐ ܛܪܝ ܠܗ ܗܕܝ. ܦܠܛ ܠܗ ܡܢ ܬܡܐ، ܡܢ ܒܠ شرق، ܐܬܐ ܠܗ ܚܕ ܡܟܐ ܦܝܫ ܠܗ ܚܕ ܡܟܐ ܝܘܡܢ̈ܐ، ܐܢ ܝܪ̈ܚܐ ܐܢ ܫܢ̈ܐ ܒܝܕ ܐܣܛܢܒܘܠ، ܒܣ ܡܚܘܬܢ ܓܙܢܚܝ̈ܐ، ܟܘܚܐ ܒܝܕ ܐܣܛܢܒܘܠ ܠܐ ܝܠܗ ܦܝܫܐ، ܡܬܘܬܢ ܐܚܪ̈ܢܐ. ܐܚܢܢ ܗܡ ܓܠܐ ܦܝܫ ܠܢ ܬܡܐ، ܘܗܡ ܥܒܕ ܠܢ ܫܘܠ ܡܣܠܐ ܠܓܢܢ. ܡܝܩܪܐ ܡܪܩܘܣ، ܐܬܝܬܘܟܘܢ ܠܐܘܪܘܦܐ ܕܐܟܝ ܒܪܐ ܠܗ؟ ܒܣ ܐܘܐ ܐܢܐ ܝܡܢܘܟ ܒܓܢܝ رسما، ܝܥܢܝ ܒܝܙܐ ܫܩܠ ܠܝ ܠܠܝ ܠܥܝܠܐ ܘܥܝܠ ܕܝܝ ܟܠܢ طيارة ܐܬܐ ܠܢ، ܝܥܢܝ ܚܟܘܝܐ ܡܪܬܝܬ ܠܕܐܗܐ ܐܘܪܠܘܦ، ܝܥܢܝ ܐܬܝܬ ܠܕܐܗܐ ܐܙܢ ܝܬܝ ܐܬܝܢܐ، ܐܬܐ ܠܢ ܠܐܠܡܢܝܐ، ܘܐܢܐ ܥܝܠ ܛܪܝܐ ܠܝ ܒܐܠܡܢܝܐ، ܘܒܪܘܢܝ ܪܒܐ ܐܝܓܗ ܡܓܘܝܪܝ، ܐܠܗܐ ܡܢܚ ܠܗ، ܐܝܕܐ ܐܚܫ ܩܡ ܪܚܡ ܕܐܠܗܐ ܘܙܬܢ، ܐܝܓܗ ܕܗܘ ܥܒܕ ܠܢ ܒܝܕ ܐܠܡܢܝܐ. ܝܥܢܝ serbest ܐܬܐ ܠܢ، ܐܚܢܢ ܒܝܙܐ ܐܬܐ ܠܢ، ܟܘܢ ܐܝܬ ܗܘܐ ܠܢ مال، ܐܝܬ ܗܘܐ ܠܢ ܕܘܟܢܐ، ܟܠ ܕܗܘ ܗܘܐ ܠܗ ܐܝܓܗ إن كان مثلا، ܢܒܠܝ ܗܘܐ ܠܗ ܐܢ ܘܪܩܝܬ ܗܘܐ ܠܗ ܠقنصلص ܐܠܡܢܝܐ ܗܘܐ، ܐܢ ܒܠܓܝܩܝܐ ܗܘܐ، ܝܗܒܝ ܗܘܐ ܠܘܟ ܒܝܙܐ. ܐܝܬ ܠܡܟܠܐ ܠܘܟ ܓܘ ܐܬܪܐ ܕܐܠܡܢܝܐ؟ ܐܝܬ ܗܘܐ ܠܢ ܒܪܚ ܡܘܬܝ، ܐܬܝܐ ܗܘܐ ܒܝܘܡܐ ܕܡܬܐ ܚܪܘܐ ܠܗ، ܐܬܐ ܗܘܐ ܐܢ direkt ܬܪܘܝܗܝ، ܥܝܠ ܕܝܗ ܒܝܕ ܐܠܡܢܝܐ ܝܗܘܐ. ܐܝܬ ܗܘܐ ܠܢ ܚܕ ܐܘܪܚܐ ܣܪܒܬ ܓܙܢܚܝ̈ܐ ܒܝܕ ܐܠܡܢܝܐ ܒܘܫ ܫܗܪܐ. ܦܝܫ ܠܢ ܬܡܐ، ܐܚܢܢ ܫܟܠܐ ܠܢ ܬܡܐ. ܘܓܡܥܬܐ ܐܚܪܬܐ ܕܝܢ ܓܙܢܚܝ̈ܐ ܘܕܟܘܢ ܟܠܕܝܐ ܐܢ ܐܚܪܢܐ ܕܐܢ ܡܬܘܬܐ. ܐܬܐ ܠܗ ܣܡܘ ܓܠܐ ܐܬܐ ܠܗ ܦܪܢܣܐ. ܐܬܪܬܐ ܐܢ ܐܚܪܢܐ ܫܝ ܒܝܕ ܒܠܓܝܩܐ، ܗܝܕܐ ܫܝ ܐܝܒܗ ܚܕ 170 ܒܬ̈ܐ ܕܝܢ ܓܙܢܚܝ̈ܐ ܗܘܠܗ ܒܝܕ ܒܠܓܝܩܐ، ܚܕ 25 ܒܬ̈ܐ ܦܡܝܠܝܐ ܗܘܠܗ ܒܝܕ ܐܠܡܢܝܐ، ܘܐܟܐ ܫܚܣܕܝ ܚܕ 60 ܠܗ، 60 ܘܚܕ ܡܢܕܝ، ܗܘܠܗ ܐܟܐ ܐܕܝܢ ܕܝܢ ܓܙܢܚܝ̈ܐ. ܐܢ ܐܚܪܢܐ ܫܚ ܟܠܕܝܐ ܠܐ ܡܙܝܕ ܠܗ. ܡܐ ܝܗܘܐ ܣܩܘܝܬ̈ܐ ܕܚܝ̈ܐ ܩܬܘܟ ܓܘ ܐܬܪܐ ܕܐܠܡܢܝܐ؟ ܗܕܟܐ ܚܙܐ ܠܢ، ܐܝܓܗ ܝܬܝ ܗܘܐ ܐܢܐ التجاء ܐܡܪܝ ܠܗ، ܝܥܢܝ تسلمت ܒܐܡܪܘܟ. ܐܬܐ ܠܢ ܬܡܐ، ܕܐܟܝ ܐܡܝܪܝ ܠܢ ܐܚܢܢ طيارة ܐܬܐ ܠܢ، رسمي ܐܬܐ ܠܢ، ܒܣ ܝܘܡܐ ܕܚܫ ܠܢ ܩܪܝܘܚ ܠܗ المحكمة، ܐܢ ܦܣܦܘܪ ܘܐܢ ܟܡܠܟ ܕܝܢ ܠܐ ܡܘܚܙܐ ܠܢ ܠܗ. ܓܘ محكمة ܐܝܬ ܗܘܐ ܚܕ ترجمان ܟܘܪܕܝ ܝܗܘܐ. ܒܘܩܪ ܡܢܝ ܝܥܢܝ ܕܐܟܝ ܐܬܐ ܠܘܟܘܢ، ܡܠܝ ܡܘܬܒܬܢ ܝܠܗ، ܡܐ ܝܗܘܐ، ܘمثلا حاكم ܘܠܬܝ ܘܠܐ ܫܩܠܐ إفادة ܡܢܢ. ܝܡܠܐ ܠܗ ܐܚܢܢ ܕܐܗܐ شركة ܡܘܬܒܚ ܠܗ ܠܟܘܠܢ. ܡܘܬܒܚ ܠܗ ܠܟܘܠܢ، ܝܡ ܬܡܐ ܫܩܝܠܝ ܠܗ ܦܣܦܘܪ̈ܬܢ، ܟܡܠܟ ܕܝܢ، ܟܠ ܡܢܕܝ ܕܝܢ ܫܩܠ ܠܗ، ܘܠܐ ܝܕܥܚ ܡܐ ܝܠܗ، ܦܪܘܚ ܠܗ ܬܡܐ، ܘܡܢ ܬܡܐ ܐܘܐ ܫܗܪ ܕܝܘܚ ܝܕܥ ܒܝܗ ܡܘܢܫܢܓܠܕܒܚ ܝܡܪܝ ܠܗ، ܝܡ ܡܢ ܬܡܐ ܐܬܐ ܠܝ ܠܡܘܢܫܢܓܠܕܒܚ، حاكم ܝܡ ܡܘܪܐ ܒܝܕ ܡܐ ܐܬܐ ܠܗ، ܝܡ ܬܟܣܝܐ ܐܬܐ ܠܝ، ܝܡ ܦܓܥ ܬܟܣܝܐ ܟܡܐ ܗܘ ܙܘܙ̈ܐ ܠܗ، ܐܝܓܗ ܡܪܩܐ ܝܗܘܐ. ܝܥܢܝ ܚܕ 60 ܟܝܠܘܡܬܪ ܝܠܗ. ܝܡ ܗܘܠܝ ܐܡܐ ܡܪܩܠ ܬܟܣܝܐ، ܘܝܡ ܡܬܝܢܐ ܠܬܡܐ، ܘܐܢܫܘܬܝ ܬܡܐ ܝܗܘܐ، ܘܒܪܘܢܝ ܬܡܐ ܝܗܘܐ، مجبور ܦܝܫܠܝ ܐܢܫܝ ܬܡܐ. ܝܥܢܝ ܒܕܐܢܝ ܦܕܢ ܩܒܠ ܠܗ، ܝܥܢܝ ܬܘܬܢ ܩܒܠ ܠܗ ܗܝܕܝ، ܝܗܒܝ ܗܘܐ ܠܢ ܩܕܡܝܐ ܐܢܝ ܟܟ̈ܐ ܕسوسيال ܝܡܪܝ ܠܗ، ܝܗܒܝ ܗܘܐ ܠܢ ܟܠ مثلا ܝܪܚܐ ܓܘܪܝ ܕܐܟܠܬܐ ܘܫܬܝܬܐ ܘنفوس، ܝܥܢܝ مصرف ܕܝܢ ܡܐ ܝܗܘܐ ܝܗܒܝ ܗܘܐ ܠܢ. ܩܕܡܝܐ ܟܒܝܪܐ ܐܠܡܢܝܐ ܛܒܬܐ ܝܗܘܐ. مثلا ܓܘ ܫܢܬܐ ܬܪܝ ܒܝܢܐ، ܗܩ ܓܘܠܐ، ܝܐ ܘܠܐܠܢ. ܡܝܐ ܡܢܘܟ ܝܬܝܘܬܐ ܒܚܝܪܝܘ ܒܝܬܐ، حتى ܡܢܕܝ ܕمطبخ، ܡܝܐ ܡܢܘܟ ܒܘܫ ܙܘܠܐ ܒܝܗ، مثلا ܡܢ çamaşır makine ܗܘܐ، ܡܝܐ ܡܢܘܟ ܡܢ ܕܐܢܝ ܡܢܕܝ ܟܢܐ، ܟܠܗ ܕܘܠܬܐ ܩܪܫ ܠܟ ܒܝܗܒܐ ܗܘܐ ܠܗ، ܝܗܒܐ ܗܘܐ. ܘܐܝܟܐ ܕܝ مثلا ܐܝܟܐ ܡܘܬܐ ܗܘܐ ܠܐܢܫܐ، ܒܪܟܬ ܗܘܐ سوسيال ܒܐܡܪܬ ܗܘܐ ܠܗ ܗܘ ܡܢܕܝ ܗܘ ܡܢܕܝ لازم ܝܠܗ ܠܝ، ܝܬܝ ܗܘܐ ܚܝܪܝ ܝܘܢ ܗܐ لازم، ܝܐ ܘܠܐܠܢ. ܘܬܚܬܘܪܢ ܝܗܘܐ مثلا ܠܐ ܦܪܐ ܝܗܘܐ، كبيرة ܩܡܐ ܛܒܬܐ ܝܗܘܐ. ܒܣ مالسف ܕܟܐ ܐܡܪܝ ܗܕܐ ܠܐ ܝܠܗ ܡܐܟ ܩܕܡܝܐ. ܬܡܐ ܫܘܚܠܦ ܠܗ ܘܦܝܫ ܠܗ ܙܘܪ ܠܟ. ܪܒܐ ܓܗܬܐ ܝܘܬ ܕܝܪܐ ܠܡܬܐ ܕܓܙܢܚ ܒܐܢܝ ܫܢ̈ܐ ܐܚܪ̈ܝܐ، ܡܐ ܝܗܘܐ ܣܒܒ ܐܕܝ ܙܝܪܝܬܐ؟ ܐܬܝܬܝ ܡܢ ܫܢܬܐ ܕ75، ܝܪܚܐ ܕ9 ܦܠܛ ܗܘܐ ܠܢ ܡܬܐ. ܗܠ ܕܝܠܗ ܦܝܫܬܐ، ܝܥܢܝ ܠܬܘܪܟܝܐ ܘܠܡܬܐ ܕܪܬܐ، ܗܕܐ 2019 ܘܠܝ ܕܝܪܐ ܠܡܬܐ، 2019. ܘܡܘܕ ܠܗ ܗܣܒ ܚܕܪ 41 ܡܢܕܝ ܫܢ̈ܐ ܠܐ ܝܢ ܕܝܪܐ ܠܡܬܐ. ܒܣ ܐܬܐ ܠܝ ܠܐܟܐ، ܫܩܠ ܠܝ ܦܣܦܘܪ ܕܬܘܪܟܝܐ ܘܕܝܪܝ. ܕܪܬܝ ܡܗܝ ܝܗܘܐ، ܕܝܪܢ ܝܡܪܚ ܡܬܢ، ܗܕܐ ܠܐ ܡܛܝܐ ܒܝܕ ܡܫܠܡܢ̈ܐ. ܥܕܠܘܟ ܠܗ، ܛܪܨܘܟ ܠܗ مثلا، ܡܠܟܢ ܝܢ ܘܪܢ ܒܒܢ ܣܒܢ ܝܢܐ، ܩܡ ܝܥܢܝ ܒܪܚܫܝ ܠܐܢܫ̈ܐ ܢܘܟܪ̈ܝܐ، ܒܙܡܢ ܕܗܘ ܗܠ ܗܕܐ، ܡܢܕܝ ܕܒܪܐ ܠܗ ܡܢܢ ܡܬܢ ܠܐ ܚܛܪܝܐ، ܘܫܟܪ ܠܛܒܬܐ ܕܐܠܗܐ، ܗܕܐ ܫܝ، ܕܝܪܐ ܚܕ 15، 16 ܒܬ ܓܙܢܚ ܗܘܐ ܠܗ ܒܝܕ ܡܬܐ ܗܕܐ. ܡܬܢ ܐܬܐ ܠܗ ܗܕܐ ܕܒܩܐ، ܘܩܘܪܕܝܐ ܓܪܓ ܓܘ ܡܬܢ ܠܝܬܐ ܝܢܐ. ܠܐ ܡܗܕܐ ܠܐ ܡܩܕܡܝܐ، ܝܥܢܝ ܩܘܪܕܝܐ ܗܕܟܐ. ܒܠܟܐ مثلا ܒܙܘܙܢ ܝܬܝ ܗܘܐ ܟܠܝ ܗܘܐ ܒܐܡܪܚ ܙܘܡܬܐ ܐܡܪܚ ܗܘܐ ܠܗ، ܬܪܝ ܝܪ̈ܚܐ، ܬܠܬܐ ܝܪ̈ܚܐ، ܟܠܝ ܗܘܐ ܒܩܝܛܐ ܓܘܢ، ܒܣ ܬܡܠܝ ܓܘ ܡܬܢ ܩܘܪܕܝܐ ܠܝܬ ܗܘܐ. ܙܬܢ ܚܪܒܬܐ ܡܬܢ ܒܪܫ ܕܗܘ ܡܢܕܝ ܝܗܘܐ. ܐܘܐ ܚܕ ܝܡܪ ܝܢܐ ܐܠܐ ܒܥܝܢ مثلا ܓܘ ܡܬܘܟܘܢ، ܡܬܢ ܟܒܝܪܐ ܒܣܡܬܐ ܝܠܗ، ܕܝܠܗ ܚܙܝܐ ܘܒܒܘܟ ܚܙܝܐ ܘܠܝܕܥܐ ܝܠܗ. ܝܡܪ ܝܢܐ ܐܡܐ ܓܘ ܠܐ ܡܬܐ ܒܓܢܗ ܫܡܐ ܠܚܦܪ ܡܬܢ ܐܫ ܡܬܐ ܒܪܐ ܠܝ ܝܢ ܕܐ ܕܘܟܐ ܝܗܒܬܢܝ ܠܝ، ܡܬܢܝ ܚܕ ܒܝܬܐ، ܐܡܪ ܗܘܐ ܠܗ ܠܒܪܚܡܝ ܐܠܗܐ ܡܢܚ ܠܡܢܨܘܪ، ܝܢ ܒܥܒܕܢܘܟ ܡܢ ܚܕ ܡܠܟܐ، ܝܢ ܒܪܝܢܐ ܬܪܟܝ ܗܡ ܝܗܒܬܝ، ܠܐ ܩܒܠ ܠܢ ܘܠܐ ܡܪܝܚܢ ܠܘܟ، ܦܝܫ ܠܗ مثلا ܓܠܐ ܝܠܗ ܘܒܪܐ ܠܢ ܚܘܫܝܘܬܐ ܘܐܚܢܢ ܡܓܒܘܪ ܝܘܚ ܚܘܟܡܐ ܝܘܚ ܘܫܟܝܠܢ ܘܒܪܐ ܠܗ ܐܘܐ ܚܕ ܐܬܐ ܠܗ ܠܩܛܠܐ ܒܗܝ مثلا، ܘܚܕ ܐܫܬܐ ܫܒܥܐ ܓܕܪ̈ܡܐ ܐܬܐ ܠܗ ܠܩܛܠܐ ܘܒܪܐ ܠܗ ܚܕ ܡܟܘܠܝ ܬܡܐ، ܐܚܢܢ ܦܠܛܢ ܒܪܫ ܕܗܘ ܡܢܕܝ ܝܗܘܐ. ܒܣ ܠܐ ܠܢ ܓܙܢܚܝ̈ܐ، ܫܟܪܘܟ ܠܛܒܬܐ ܕܐܠܗܐ ܓܘ ܕܗܝ فرمان، ܟܘ ܡܢܕܝ ܠܐ ܝܠܗ ܒܪܝܐ ܠܚܕ ܐܢܫܐ من طرف ܐܢܫ̈ܐ، ܝܥܢܝ ضرر ܠܐ ܚܙܐ ܠܢ، ܦܠܛ ܠܢ، ܫܟܝܪܐ ܝܠܗ، ܒܬܪ ܡܢܢ ܫܝ ܕܝܪܐ 11، 12 ܫܢ̈ܐ ܦܝܫ ܠܗ ܚܕ ܡܟܐ ܓܙܢܚܝ̈ܐ، ܠܐ ܟܘܢܐ، ܚܕ ܡܟܐ ܦܝܫ ܠܗ ܬܡܐ، ܘܒܬܪ ܕܗܝܓܗ ܐܝܕܝ ܐܢܫ̈ܐ ܠܐ ܒܪܐ ܠܗ، ܛܪܝܐ ܠܗ ܡܬܐ ܦܠܛ ܠܗ. ܓܘ ܕܐܗܐ ܫܢܬܐ ܬܪܬܝ، ܩܘܡ ܦܝܠܐ ܡܬܐ ܣܦܩ ܗܘܐ ܠܗ، ܝܥܢܝ ܓܪ ܐܢܫ̈ܐ ܠܝܬ ܗܘܐ ܒܝܗ، ܒܗܝܓܗ ܕܝܪܐ ܒܝܕ ܡܢܕܝ ܕܝܗܘܐ ܚܕ ܡܟܐ، ܟܠܝܐ ܬܡܐ، ܕܝܪܐ ܠܡܬܐ ܘܒܘܡܪܐ ܚܕ ܡܟܐ ܒܬ̈ܐ، ܬܪܝ ܬܠܬܐ ܒܬ̈ܐ ܩܕܡܝܐ ܡܬܝ ܠܗ، ܗܕܐ ܘܠܐ ܦܝܫܐ 15، 16 ܒܬ̈ܐ ܒܝܕ ܓܙܢܚ، ܘܟܘ ܦܘܓܪܡ ܐܢܐ ܒܘܩܐ ܘܝܪܫܝ ܘܩܕܡ ܕܗܝܓܗ ܫܝ ܐܫܬܡܢ ܚܫ ܗܘܐ ܠܝ، ܝܥܢܝ ܗܕܐ ܘܠܐ ܒܫܘܚܠܦܬܐ ܬܡܐ. ܝܥܢܝ ܝܡܪ تمام ܝܡܪܘ ܐܚܪܢܐ ܐܢ ܐܢܫ̈ܐ ܩܕܡܝܐ ܝܠܗ ܘܗܕܟܐ ܝܠܗ، ܒܠ ܗܕܐ ܚܕ ܩܕܪܐ ܕܒܩܝ ܐܢ ܐܢܫ̈ܐ ܓܪܫܐ ܟܠ ܐܢܫܐ، ܝܥܢܝ ܢܚܬ ܡܢ ܓܢܗ، ܡܕ ܕܒܩܝ ܕܣܝܢܬܐ ܘܩܕܪܐ ܫܝ ܠܐܢܫܐ. ܬܒܝ ܗܠܒܬܢ ܕܐ ܕܘܠܬܐ، مثلا ܓܘ ܕܐ ܦܡܝܠܝܐ ܟܠ ܠܐ ܗܘܝ ܛܒܐ، ܐܝܬ ܓܘܗ ܫܝ، ܒܐܡܪܘ ܐܚܪܢܐ، ܒܠܟܐ ܠܐ ܒܥܝ ܣܘܪܝܐ، ܒܠܟܐ ܠܐ ܒܥܝ ܐܢܫ̈ܐ، ܒܣ ܐܝ ܓܘܗ ܫܢ ܡܢܕܝܢ̈ܐ ܐܝܬܝܢܐ. ܠܐ ܒܥܝܢ ܐܡܪܚ ܟܠܢ ܗܕܐ ܒܫܝ ܝܘܚ ܛܒܐ ܝܘܚ، ܛܒܐ ܫܚܘ ܐܠܗܐ ܫܘܒܚܐ ܠܫܡܗ. ܓܙܢܚܝ̈ܐ ܝܬܘܢ ܒܘܒܩܪܐ ܠܡܬܐ ܕܝܘܟܘܢ ܟܒܝܪܐ ܒܬܘ ܘܕܐܝ ܬܡܘܡܝܪܘܟܘܢ ܓܘ ܓܙܢܚ. ܡܫܪܬ ܕܚܕ ܝܘܡܐ ܕܪܘܟ ܠܗ ܚܝܘܬܐ ܓܘ ܐܘܪܘܦܐ ܘܕܕܪܘܟ ܚܝܘܟ ܓܘ ܓܙܢܚ؟ ܐܝܐ ܚܫܟܐ ܙܘܪ ܝܠܗ، ܝܡܢܐ ܠܐ ܠܘܟ. ܟܢܓܝ ܒܐܡܪܬ ܩܡܝ ܝܠܗ ܙܘܪ، ܗܕܐ ܚܕ ܐܢܫܐ ܩܡ ܠܗ ܒܕܐܗܐ ܕܘܟܐ، ܝܥܢܝ ܡܝ ܠܫܢܐ ܕܗܘܐ ܚܬܒܐ، ܘܡܝ ܐܘܠܟܐ ܕܗܘܐ ܚܬܒܐ، ܝܥܢܝ ܐܢܫܐ ܐܟܠ ܘܫܬܐ ܠܗ ܒܝܕ ܕܗܘ مملكة، ܘܐܘ ܠܫܢܐ ܕܐܬܐ ܠܗ ܩܪܝܐ، ܗܕܝ ܦܐܫ ܪܒܐ ܙܘܪ ܝܠܗ ܫܚܠܦܬܐ ܕܗܝ ܟܠܬܘܪ ܐܢܫܐ. ܐܢܫܐ ܐܝ ܟܠܬܘܪ ܪܫ ܕܐܗܐ ܐܚܪܬܐ ܡܕܥܪܐ ܠܚܕ ܡܢܕܝ ܐܚܪܢܐ. ܡܢ ܗܕܟ ܓܘܢܩ̈ܐ ܕܝܢ ܐܟܐ ܗܕܐ ܦܝܫ ܠܗ ܐܘܪܘܦܝܐ. ܠܐ ܒܥܝ ܡܚܘܬܢ ܙܡܢܐ ܕܣܒܢ، ܒܒܢ، ܚܙܝܐ ܝܘܚ ܢܚܘܫܝܬܐ، ܚܙܝܐ ܝܘܚ ܢܝܘܬܐ، ܚܙܝܐ ܝܘܚ مثلا ܓܦܘ ܓܝܒ̈ܐ، ܓܠܐ ܢܩܠܐ ܐܝܬ ܗܘܐ، ܝܥܢܝ ܡܠܬܐ ܒܗܘ ܙܡܢܐ فقير ܝܗܘܐ، ܠܝܬ ܗܘܐ ܡܢܕܝ، مثلا ܐܟܠܬܐ ܝܗܘܐ، ܫܬܝܬܐ ܝܗܘܐ، ܡܝ ܡܢܘܟ سيارة ذاتا ܠܝܬ ܗܘܐ، ܐܠܬܪܝܟ ܠܝܬ ܗܘܐ، ܡܝ ܡܢܘܟ ܐܢܐ ܡܢܕܝ ܟܐ ܬܠܝܦܘܢܬܐ، ܐܢܐ ܡܢܕܝ ذاتا ܓܪ ܩܕܡܝܐ ܠܝܬ ܗܘܐ، ܡܝ ܗܘܐ، ܚܙܡܐ ܙܘܪܕܝܘܟܘܢ، ܚܕ ܒܒܢܘܟ ܕܘܪܐ ܝܗܘܐ، ܚܕ ܦܐܪܐ ܝܗܘܐ، ܪܚܝܐ ܠܩܪܒܢ ܒܝܗ 3 ܝܘܡܐ، 4 ܝܘܡܐ، 10 ܝܘܡܐ، ܗܠ ܡܝܬܝ ܗܘܐ ܠܗ ܗܘ ܩܪܐ ܕܚܠܐ، عيال ܕܝܗ ܡܣܡܝ ܗܘܐ ܠܗ ܘܡܚܝ ܗܘܐ ܠܗ. ܘܡܢ ܗܝܕܐ ܚܕ ܐܢܫܐ ܓܘܢܩܐ ܩܐܡ ܡܚܐ ܪܚܫܐ ܠܬܡܐ، ܓܕܝ ܟܠܬܘܪ ܕܐܟܐ ܘܐܝ ܩܝܡܬܐ ܕܐܟܐ ܘܦܣܩܬܐ ܕܐܟܐ ܘܐܝ ܚܙܝܬܐ ܕܐܟܐ، ܝܥܢܝ ܬܡܠܝ، ܝܥܢܝ تمام ܝܬܒ ܬܡܐ ܘܦܐܫ ܬܡܐ، ܚܫܟܐ ܓܠܐ ܙܘܪ ܝܠܗ. ܐܢܐ ܠܐ ܚܙܢ normal ܗܘ ܡܢܕܝ، ܠܐ ܒܥܝ ܓܘܢܩܐ ܐܢ ܥܒܕܝ ܠܗ ܗܘ ܡܢܕܝ ܬܡܐ ܩܕܝ ܠܗ ܒܗܘ ܡܢܕܝ. ܒܣ ܗܕܟܐ، ܕܐ سياحة، مثلا ܚܕ ܝܪܚܐ ܒܐܡܪܘܟ ܐܢ ܒܘܫ ܓܠܐ، ܐܢ ܒܘܫ ܩܝܪܚ ܪܚܝ ܦܬܠܝ ܒܗܘ ܒܠ ܬܘܪܟܝܐ، ܗܠܒܬ ܬܘܪܟܝܐ ܓܪܫܟ ܕܢ، ܝܥܢܝ ܓܠܐ ܕܘܟܢ̈ܐ ܘܠܝ ܚܝܫܐ ܠܗ، ܒܐܡܪܘܟ عراق ܝܗܘܐ، ܒܠ ܐܚܪܢܐ ܝܗܘܐ، دولة ܐܚܪܬܐ ܓܠܐ ܫܠܗ، ܒܠ ܡܚ ܬܘܪܟܝܐ، ܘܠܟܘܠܪܟ، ܒܣܝܡܘܬܐ ܬܘܪܟܝܐ ܒܘܢ ܒܫ ܩܝܠܐ. ܐܝܬܠܗ ܚܡܟܐ ܡܘܣܝܐ ܐܡܪܘܟ، ܝܥܢܝ ܐܬ ܒܗܪ، ܘܐܬ ܩܝܛܐ، ܐܬ ܟܝܪܝ، ܐܬ ܟܠ ܡܢܕܝ ܕܝܗ ܒܠܝܠܐ. ܝܥܢܝ ܚܪܘܠܐ ܒܝܐ ܐܘܪܘܦܐ، ܠܐ ܕܘܟ، مثلا ܕܘܪܘ ܪܣ ܠܗ ܩܝܛܐ ܐܠܐ ܣܬܘܐ ܝܠܗ ܠܐ، ܝܥܢܝ ܕܐܟܝ ܝܠܗ وقت ܕܝܗ ܘܠܐ ܕܘܟ ܕܐܟܝ ܥܒܪܐ. ܒܣ ܒܗܘ ܒܝܓܗ ܟܠ ܡܢܕܝ ܡܚ ܕܗܘ ܡܢܕܝ ܐܡܪܬ ܦܪܝܫܐ ܝܠܗ. ܐܝܬ ܝܢܐ ܐܢܐ ܡܢܕܝ ܟܢ ܬܡܐ. ܡܝܩܪܐ ܡܪܩܘܣ، ܚܝܠܘܟ ܪܒܐ ܫܢ̈ܐ ܓܘ ܕܙܢܚ، ܓܘ ܡܬܝܬܐ ܕܐܣܛܢܒܘܠ، ܓܘ ܐܘܪܘܦܐ، ܐܠܡܢܝܐ، ܘܐܗܡ ܦܪܢܣܐ. ܐܝܡܝ ܡܢ ܕܐܢܝ ܕܘܟܢ̈ܐ ܒܘܫ ܒܣܡܐ ܠܘܟ ܠܚܝܘܬܘܟ؟ ܝܥܢܝ ܐܢܫܐ، ܚܕ ܐܢܫܐ ܟܠ ܡܢܕܝ ܒܓܘܢܩܘܬܐ ܝܠܗ، ܡܘܚܒܬܐ ܘܩܘܬܐ ܕܐܢܫܐ ܘܨܘܚܒܬܐ ܕܐܢܫܐ ܟܠܗ ܒܓܘܢܩܘܬܐ ܝܠܗ، ܡܓܘܢܩܘܬܐ ܕܬܪܬܝ، ܟܘܪܐ ܕܝܘܟ، ܟܘܪܐ ܡܗܝ ܝܠܗ، ܝܥܢܝ ܐܢܫܐ ܘܐܢܫܘܬܐ ܘجماعته ܡܠܬ ܕܗܘܬ ܓܘܗ ܩܝܡܐ ܘܒܝܬܒܐ، ܗܘܐ ܠܘܟ ܚܘܒܐ ܘܗܘܐ ܠܘܟ ܗܝܡܢܘܬܐ ܕܐܢ ܐܢܫ̈ܐ ܘܗܘܐ ܠܘܟ مثلا ܗܘܬܐ ܘܫܩܠܬܐ ܡܢ ܐܢܫ̈ܐ، ܠܒܐ ܒܣܝܡܐ، ܡܢܕܝ ܗܘ ܪܒܐ ܠܐܢܫܐ ܐܘܐ ܝܠܗ. ܐܚܢܢ، ܝܥܢܝ ܗܘ ܩܪܐ ܚܘܪ ܩܡܠܝ ܗܠ ܚܕܪ 24، 25 ܫܢ̈ܐ ܒܐܡܪܢܘܟ، ܒܝܕ ܡܬܐ ܝܢ ܗܘܐ، ܘܡܠܟܐ ܕمثلا ܣܒܢ ܝܗܘܐ، ܕܒܒܢ ܝܗܘܐ، ܒܙܡܢܐ ܩܕܡܝܐ ܘܗܠ مثلا ܕܦܠܛܢ ܬܡܐ، ܐܢ ܕܘܟܢ̈ܐ ܕܝܩܐ ܝܗܘܐ ܘܟܘ ܙܘܪܝܫܝ ܓܠܐ ܠܝܬ ܗܘܐ ܡܒܢ ܚܠܠܐ. ܒܣ ܡܚ ܐܣܛܢܒܘܠ ܠܐ ܒܣܡ ܠܗ ܠܝ. ܐܢܐ ܐܣܛܢܒܘܠ ܟܒܝܪܐ ܒܣܝܡܐ ܠܝ، ܗܘ ܩܪܐ ܫܢ̈ܐ ܦܝܫܠܝ ܒܐܣܛܢܒܘܠ، ܝܥܢܝ ܠܐ ܠܝܠܐ ܘܠܐ ܝܘܡܐ ܠܘܬܢ ܒܐܡܪܬܐ ܡܚ ܕܗܘ ܡܢ ܕܐ ܡܠܟܘܬܐ ܝܗܘܐ. ܟܘܢܟܝ ܠܫܢܘܟ ܬܡܐ ܒܠܒܘܟ ܝܗܘܐ. ܚܕܟܡܐ ܫܝ ܬܪܘܨܐ ܒܥܝܬ، ܝܥܢܝ ܠܟܘܠܪܟ ܒܣܡܬܐ ܝܠܗ، ܝܥܢܝ ܬܘܪܟܝܐ، ܗܘܐ ܠܘܟ ܚܕܟܡܐ ܐܝܕܘܟ ܗܘܐ ܕܘܩܬܐ ܡܢ ܚܕܟܡܐ، ܗܘܐ ܠܘܟ ܕܐ ܓܠܪ، ܗܘܐ ܠܘܟ ܕܐ ܗܬܢ، ܟܒܝܪܐ ܛܒܬܐ ܝܗܘܐ. ܐܝܬܠܘܟ ܐܢ ܟܢ ܬܡܐ، مثلا ܙܠܘܟ ܠܐܘܪܠܘܦܬܐ، ܚܕܪܬ، ܝܬܬ، ܪܚܬ، ܐܟܠܬܐ ܝܗܘܐ، ܫܬܝܬܐ ܝܗܘܐ، ܟܠ ܡܢܕܝ ܕܝܢ. ܝܥܢܝ ܪܚܘ ܠܥܕܬܐ، ܡܢ ܥܕܬܐ ܦܠܛܚ ܗܘܐ، ܒܬܚ ܗܘܐ ܕܘܚ ܗܘܐ ܕܐ سيارة ܕܬܘܠ ܫܝ ܕܘܚ ܗܘܐ ܠܗ ܒܪܚ ܗܘܐ ܦܝܠ ܒܚܫܟܘ ܝܗܘܐ، ܦܝܠ ܣܪܝܪ ܝܗܘܐ، مثلا ܒܕܘܟܢ ܗܠ ܥܨܪܬܐ ܝܘܡܢ ܚܕܒܫܒܢ̈ܐ ܘܫܒܬܝܬܐ ܝܥܒܕܚ ܗܘܐ مثلا picnic ܬܡܐ، ܘܐܚܢܢ مثلا ܐܢܫ̈ܐ ܘܐܢܫܘܬܢ ܘجماعتن ܘܦܨܝܚܐ ܝܘܚ ܒܚܕܕܐ. ܡܪܝ ܡܪܩܘܣ، ܐܟܐ ܓܘ ܓܠܘܬܐ ܡܐ ܚܙܬ ܕܝܠܗ ܛܒܐ ܐܢ ܠܐ ܛܒܐ ܠܩܬܢ ܐܬܘܪ̈ܝܐ ܟܠܕܝ̈ܐ ܕܟܐ ܚܝܘܚ ܐܟܐ؟ ܝܥܢܝ ܡܝܬ ܠܐܢܫܐ ܟܡܐ ܕܝܠܗ ܡܠ ܕܘܢܝܐ، ܕܐ ܦܨܚܬܐ ܘܩܝܡܬܐ ܘܬܘܬܐ ܘܡܚܟܝܬܐ ܡܚܕܕܐ، ܘܝܥܢܝ ܪܚܫܬܐ ܘܐܬܝܬܐ ܘܗܘܬܐ ܘܫܩܠܬܐ ܒܛܒܬܐ ܡܚܕܕܐ، ܡܬܝܐ ܠܗ ܟܠ ܡܠ ܕܘܢܝܐ ܠܐܢܫܐ. ܝܥܢܝ ܠܐ ܝܠܗ ܗܡ ܐܝܫ ܐܢܫܐ زنگین ܝܠܗ، ܐܝܬܠܗ ܦܪܐ ܝܠܗ، ܐܝܬܠܗ ܡܠ ܝܠܗ. ܐܢ ܠܒܐ ܠܐ ܗܘܐ ܒܣܝܡܐ ܘܠܐ ܗܘܐ ܠܒܐ ܪܚܬܐ، ܟܠ ܡܠ ܕܘܢܝܐ ܗܘܐ ܕܐܢܫܐ، ܐܘܐ شخصي ܕܝܝ، ܐܢܐ ܒܓܢܝ ܠܐ ܡܚܙܒܢܗ ܝܕܥܬ ܒܝܕ ܡܢܕܝ، ܚܕ ܡܢܕܝ ܚܫܟܘܝܐ ܡܪܝܬܐ ܝܢܐ ܓܪܐ ܗܘܐ ܠܐܢܫܐ. ܝܥܢܝ ܗܕܟ ܐܝ ܡܪܝܬܐ ܒܘܫ ܪܒܬܐ ܝܠܗ. ܝܥܢܝ ܡܢܕܝ ܠܐ ܛܒܐ، ܚܘܒܐ ܐܢܫܐ ܠܐ ܗܘܐ ܠܡܚܕܕܐ. ܐܢܐ ܗܕܟ ܚܙܢܗ. ܝܥܢܝ ܚܘܒܐ ܐܘ ܩܕܡܝܐ ܚܘܒܐ ܕܐܠܗܘܬܐ ܘܗܝܡܢܘܬܐ ܗܘܐ ܠܗ ܡܚܕܕܐ، ܡܢܕܝ ܩܐܡ ܠܢ ܐܘܐ ܠܙܡ ܝܢܐ. ܪܒܐ ܫܢ̈ܐ ܟܠܐ ܠܘܟ ܓܘ ܛܘܪܢܐ ܕܗܟܪܝ ܘܓܘ ܠܒܐ ܕܐܘܪܘܦܐ. ܡܐ ܩܘܝܬܝܐ ܐܝܬܠܘܟ ܠܓܘܢܩ̈ܐ ܕܗܘܐ ܠܗ ܐܟܐ ܘܕܩܝܡ ܠܗ ܐܟܐ؟ ܡܕܪܚܐ ܟܠܬܘܪ ܕܝܢ ܠܐ ܦܝܬܐ، ܚܕ ܡܢܕܝ ܛܒܬܐ ܝܠܗ. ܝܥܢܝ ܠܐ ܒܥܝܢ ܐܡܪܘܟ ܐܝܢܐ ܐܠܐ ܗܝ ܡܢ ܐܪܒܥܐ ܐܪܒܥܐ ܟܠ ܡܢܕܝ ܛܒܐ. ܗܠܒܬ ܒܪܝ ܡܢܕܝܢ̈ܐ، ܩܝܠܚ ܗܘܝ، ܙܥܘܪܐ ܗܘܝ، ܡܪܥܝܬܐ ܒܗܘܝ، ܒܣ مهم ܡܗܝ ܝܠܗ ܡܢܕܝ ܗܪ ܘܗܪ ܒܠ ܛܒܬܐ ܗܘܐ ܒܘܫ ܩܘܬ ܠܝ، ܒܘܫ ܗܘܐ مثلا ܦܨܚܘܬܐ، ܒܘܫ ܗܘܐ مثلا ܗܘܬܐ ܘܫܩܠܬܐ ܡܚܕܕܐ. ܐܢܝ ܡܢܕܝܢ̈ܐ إن شاء الله ܟܘܢ ܕܢ ܒܝܗ ܟܠܢ سرفراز ܦܘܚ ܘܪܫܢ ܠܒܢ ܠܐ ܡܪܐ. ܡܝܩܪܐ ܡܪܩܘܣ، ܫܒܬܐ ܕܥܒܝܪܐ ܝܗܘܐ ܫܗܪܐ ܕܓܙܢܚܝ̈ܐ. ܐܝܒܘܟ ܡܝܕܥܬ ܛܠܢ ܐܕܝ ܫܗܪܐ، ܕܐܟܝ ܝܥܒܕܘܬܘܢ ܗܘܐ ܠܗ ܫܗܪܐ ܓܘ ܡܬܐ ܕܓܙܢܚ؟ ܬܪܝ ܫܗܪ̈ܐ ܬܘܠܘܬܢ، ܚܕ ܫܗܪܐ ܡܪܝܫܝܐ ܥܒܕܚ ܗܘܐ ܠܗ، ܚܕ ܫܗܪܐ ܡܪܝ ܓܘܣܐ ܝܗܘܐ. ܐܕܝܐ ܢܘܬܢ ܗܕܟ ܥܒܕܚ ܗܘܐ ܠܗ. ܚܕ ܒܝܪܚܐ ܕ10 ܥܒܕܚ ܗܘܐ ܠܗ، ܚܕ ܫܝ ܒܝܪܚܐ ܕ11 ܥܒܕܚ ܗܘܐ ܠܗ. ܬܫܥܐ ܒܝܪܚܐ ܥܒܕܚ ܗܘܐ ܒܝܕ ܡܬܐ ܫܗܪܐ. ܡܬܐ ܫܗܪܐ ܕܐܟܝ ܥܒܕܚ ܗܘܐ ܠܗ؟ ܟܠ ܚܕ ܡܢܕܝ ܕܝܗܘܐ ܡܪܝܐ ܐܠܗܐ ܕܪܝ ܗܘܐ ܒܠܒܗ، ܡܬܝ ܗܘܐ ܚܕ ܐܝܟܠܐ، ܒܫܠܝ ܗܘܐ ܠܗ، ܢܒܠܝ ܗܘܐ ܠܗ، ܫܓܪܐ ܕܐܢܓܠܝܘܢ ܓܘ ܪܝܬ ܚܝܠܐ ܘܨܠܘܬܐ ܘܕܒܝܬܐ ܕܒܢܝܚܐ ܕܚܡܝܢܝ. ܒܬܝ ܗܘܐ ܫܕܝ ܓܪܐ، ܟܘܢ ܐܢܫ̈ܐ، ܙܥܘܪ̈ܐ، ܪܒܐ، ܒܟܬܬ̈ܐ، ܙܠܡܐ، ܟܘܢ، ܟܠ ܚܕ ܟܪܟܐ ܟܘܢ ܒܝܬܗ ܢܒܠ ܗܘܐ ܠܗ. ܘܡܝܬܝ ܗܘܐ ܠܗ ܗܘ ܐܝܟܠܐ، ܡܬܝ ܗܘܐ ܠܗ ܬܡܐ. ܟܠ ܚܕ ܒܫܩܠ ܗܘܐ ܐܝܟܠܐ ܘܒܐܟܠ ܗܘܐ ܠܗ، ܘܬܡܐ ܥܒܕܝ ܗܘܐ ܚܕܟܡܐ ܡܚܒܬܐ ܘܣܚܒܬܐ ܠܓܢܗ، ܘܬܡܐ ܡܦܪܟܬܝ ܗܘܐ. ܝܥܢܝ، ܐܕܝܐ ܡܪܝܫܝܐ ܝܗܘܐ ܘܕܡܪܝ ܓܘܣܐ. ܘܐܘ ܡܢܕܝ ܐܚܪܢܐ ܫܝܬ ܗܘܐ، مثلا ܟܠ ܐܢܫܐ ܕܗܘܝ ܗܘܐ ܠܗ ܚܕܟܡܐ ܚܠܘܐ ܕܝܗܘܐ ܛܒܬܐ، ܗܘܝ ܗܘܐ ܠܗ ܥܪܒܐ ܩܢܝܢܐ، ܒܐܡܪܘܟ 11 ܘܒܪܐ ܠܝ ܩܢܝܢܐ ܟܠ ܕܗܘܝ ܗܘܐ ܠܗ. ܚܕ ܓܣܩܐ ܠܡܪܝ ܓܘܣܐ ܘܚܕ ܟܒܪܐ. ܐܚܢܢ ܒܪܚܐ ܐܡܪܝܢ، ܒܪܚܐ، ܚܕ ܒܪܚܐ ܘܚܕ ܓܕܝܐ. ܩܛܝ ܗܘܐ ܪܫܐ ܚܕ ܠܡܪܝ ܓܘܣܐ ܘܚܕ ܫܝ ܠܡܪܝܫܝܐ. ܝܥܢܝ ܡܚܕܘܡܝܐ ܐܡܪܬ ܝܥܒܕܬ ܗܘܐ ܠܚܕ ܡܢܕܝ ܐܪܘܢܐ ܘܚܝܪ ܠܐܝܠ ܕܝܘܟ ܘܠܒܝܬܘܟ، ܫܢܬܐ ܕܐܢܐ ܩܠܐ ܗܡ ܐܚܢܢ، ܝܥܢܝ ܚܠܦܠܛܢ ܡܬܐ ܚܕ ܓܣܩܐ ܘܚܕ ܟܒܪܐ. ܝܥܢܝ ܒܪܚܐ ܩܛܥܚ ܗܘܐ ܠܗ ܚܕ ܠܡܪܝܫܝܐ ܘܚܕ ܫܝ ܛܠ ܡܪܝ ܓܘܣܐ ܝܗܘܐ. ܒܝܕ ܥܒܕܬ مثلا ܒܗܪ، ܒܬܐ ܕܙܘܙܢ ܪܚܩ ܗܘܐ ܒܪܣܝܐ ܐܡܪܝ ܗܘܐ ܠܗ، ܙܘܡܐ. ܬܡܐ ܩܛܥܝ ܗܘܐ ܐܢܐ ܡܢܕܝܢ̈ܐ ܝܥܒܕܝ ܗܘܐ ܠܗ. ܡܪܝ ܡܪܩܘܣ، ܐܘܠܢ ܩܪܒܐ ܠܚܘܬܡܐ ܕܚܘܪܙܐ ܕܝܢ، ܐܝܬܠܘܟ ܚܕ ܡܢܕܝ ܐܚܪܝܐ ܒܐܡܪܐ ܠܡܝܩܪܐ ܦܪܓܢܐ ܕܝܢ؟ ܡܪܬܝ ܠܐ ܠܘܟܘܢ ܫܕܘ ܡܢܕܝ، ܗܝܡܢܬܘܟܘܢ ܩܡܝܬ ܩܕܡܝܐ، ܚܘܒܐ ܘܦܨܚܘܬܐ ܕܒܪܝܐ ܡܢܘܟܘܢ، ܠܐ ܡܢܕܝ ܕܝܬܘܢ ܒܝܕܥܐ ܐܠܗܐ ܘܡܫܝܚܐ ܗܡ ܥܝܢܘܟܘܢ ܘܗܡܢܘܟܘܢ، ܝܥܢܝ ܚܕ ܡܢܕܝ ܛܒܐ ܝܠܗ ܡܢܕܝ ܕܝܬܘܢ ܒܝܕܥܐ، ܡܢܕܝ ܠܐ ܛܪܘܬܘܢ ܝܠܗ، ܒܠܟܐ ܝܬܝ ܡܚܟܬܐ ܠܐ ܠܘܟܘܢ، ܚܕܟܡܐ ܒܐܡܪܝ ܡܐ ܝܠܗ ܒܝܕܥܐ ܘܡܐ ܫܘܠܐ ܝܠܗ ܘܠܝܕܢ ܡܐ، ܒܣ ܗܘ ܚܕ ܡܢܕܝ ܛܒܐ ܝܠܗ. ܠܡܐ ܝܠܗ ܛܒܐ؟ ܕܐܗܐ ܟܠܬܘܪ ܕܒܒܢ ܣܒܢ ܝܠܗ ܠܘܟܘܢ ܡܕܟܘܪܐ ܠܕܐܢܝ ܓܘܢܩ̈ܐ ܘܓܘܢܩܝܬ̈ܐ ܕܠܐ ܝܠܗ ܚܙܝܐ. ܝܥܢܝ ܐܢ ܚܙܝ ܠܗ ܚܕ ܡܢܕܝ ܕܦܝܠ ܐܬܪܢ، ܠܐ ܠܢ ܚܕ ܡܢܕܝ ܓܠܐ ܛܒܐ ܝܠܗ. ܐܢ ܡܢܕܝ ܠܐ ܦܝܬܝ، ܝܥܢܝ ܗܪ ܘܗܪ ܚܕ ܡܢܕܝ تاريخ ܝܠܗ ܠܢ، ܘܚܕ ܡܢܕܝ ܛܒܐ ܝܠܗ ܠܢ، ܚܕ ܡܢܕܝ ܐܠܗܘܬܐ ܝܠܗ ܠܢ، ܘܕܐܗܐ ܩܘܬܐ ܪܒܬܐ ܝܠܗ ܠܓܡܥܬܢ، ܟܘܢ ܥܕܢܐ ܕܘܟܐ ܕܝܬܘܟ ܟܘܬ ܗܘܝ ܒܢ ܓܘܒܕܢܐ ܕܓܠܐ ܕܘܟܢ̈ܐ، ܒܪܫ ܕܗܘ ܡܢܕܝ ܝܗܒܚ ܠܗܢ، ܗܘ ܡܢܕܝ مثلا ܟܠܬܘܪ ܕܒܒܢ ܝܗܘܐ، ܕܣܒܢ ܝܗܘܐ، ܐܝܐ ܝܗܘܐ. ܕܘܟܐ ܕܝܬܝ، ܐܢ ܐܢܫܐ ܕܚܕ ܒܩܪ ܡܢܗ ܝܐ ܐܡܝܪܐ ܕܐܗܐ ܓܘܬܢ، مثلا ܡܐ ܝܠܗ ܟܠܬܘܪ ܕܝܘܟܘܢ، ܡܐ ܝܠܗ مثلا ܥܪܩܐ ܕܝܘܟܘܢ، ܡܐ ܝܠܗ، ܗܝ ܒܕ ܓܘܒܕܢ ܝܗܘܝ ܬܡܐ. ܘܐܠܗܐ ܘܗܘ ܡܫܝܚܐ ܗܘ ܡܢܘܟܘܢ ܝܪܕܡܓܝ، ܘܗܘ ܡܢܘܟܘܢ ܝܗܒܠܘܟܘܢ ܩܘܬܐ، ܘܝܗܒܠܘܟܘܢ ܦܨܚܘܬܐ، ܘܝܗܒܠܘܟܘܢ ܟܠ ܐܢܫ̈ܐ ܕܐܟܝ ܕܐܡܪܝ ܝܢܐ ܩܕܡܝܐ ܟܠܗ ܒܐܡܪܘܟ ܥܠܡܐ ܘܕܘܢܝܐ. ܟܘܢܟܝ إنسان إنسان ܝܠܗ. ܐܝܢܐ ܚܘܫܘܬܐ ܡܢ ܕܘܢܝܐ ܝܪܡܐ، ܐܝܬܠܢ ܥܡܘܕ ܡܐܠܗܐ ܘܗܘ ܡܫܝܚܐ ܕܝܢ، ܝܪܡܐ ܝܢܐ ܚܘܫܘܬܐ ܡܢ ܕܘܢܝܐ، ܟܠ ܐܢܫܐ ܚܕܟܡܐ مثلا ܦܨܚܝ ܘܕܐܟܝ ܕܐܡܪܝ ܠܒܐ ܦܬܚ ܝܢܐ، ܟܘܢܟܝ ܓܘ ܕܐܢܝ ܬܪܬܝ ܫܢ̈ܐ، ܟܠ ܐܢܫܐ ܕܚܙܬ ܒܐܡܪܬ ܗܘ ܠܦܝܫܐ ܡܚܕܘܡ ܦܠܓܐ ܕܚܕ ܐܢܫܐ، ܝܥܢܝ ܥܘܡܪܐ ܕܝܗ ܗܕܟ، ܝܥܢܝ ܡܪܥܝܬܐ ܒܪܐ ܠܗ ܒܕܘܢܝܐ ܘܢܚܘܫܝܬܐ. ܒܣ ܐܝܬܠܢ ܥܡܘܕ ܒܐܠܗܐ ܘܗܘ ܡܫܝܚܐ ܝܪܡܐ ܝܫܝ، ܘܐܠܗܐ ܘܗܘ ܡܫܝܚܐ ܡܕܝ ܠܗ ܟܠܕܝܐ ܕܝܢ ܚܕ ܒܚܕ ܙܥܘܪ̈ܐ ܪܒܐ. ܡܐܟܐ ܕܪܐ ܫܠܡܐ ܠܟܘܢܐ، ܘܡܕܝ ܠܗ ܣܘܪܘܬܐ ܘܡܫܝܚܘܬܐ ܐܠܗܐ ܡܚܘܐ ܠܗ. ܚܝܠܐ ܕܐܠܗܐ. ܘܗܪ ܘܗܪ ܗܘܝܬܘܢ ܗܕܟܐ ܘܒܘܫ ܛܒܬܐ ܫܘܠܘܟܘܢ ܪܚܫ، ܘܕܐܟܝ ܕܐܡܝܪܝ ܠܐ ܠܘܟ ܗܘ ܡܢܕܝ ܕܥܒܕ ܠܘܟܘܢ، ܝܥܢܝ ܓܪܫ ܓܕܢ ܠܐ ܝܠܗ ܟܠ ܐܢܫܐ ܡܐ ܡܚܟܝܬܐ ܝܠܗ، ܝܥܢܝ ܡܚܟܝܬܐ ܘܚܨܡܝ حضور ܘܬܐ ܓܠܐ فرق ܝܠܗ. ܫܘܠܐ ܗܘܐ ܝܠܗ ܕܝܕ ܒܝܕܐ ܘܝܕ ܒܪܝܐ. ܐܢ ܫܘܠܐ ܚܕ ܡܢܕܝ ܐܢܫܐ ܡܚܟܐ ܒܝܗ ܘܠܐ ܡܥܕܠ ܠܗ، ܠܐ ܡܝܬܐ ܠܗ ܒܓܗ، ܝܥܢܝ ܠܐ ܝܠܗ ܡܫܪܬ ܡܚܟܝܬܐ. ܫܟܝܪܐ ܐܠܗܐ ܗܠ ܕܐ ܣܪܦܪܙ ܝܘܚ ܒܝܕ ܓܡܥܬܢ ܘܟܗܢ̈ܢ ܘܒܢܫܢ ܘܕܗܝ ܓܡܥܬܐ ܘܒܝܘܟܘܢ، ܘܡܢܕܝ ܕܝܬܘܢ ܒܥܒܕܐ ܒܓܠܐ ܓܠܐ ܕܘܟܢ̈ܐ، ܐܬܐ ܠܗ ܡܚܙܝܬܐ ܘܚܙܐ ܠܢ ܘܐܢܫ̈ܐ ܠܐ ܒܙ ܕܗܘ ܡܢܕܝܢ̈ܐ، ܘܚܕ ܡܢܕܝ ܛܒܐ ܝܠܗ ܘܐܠܗܐ ܡܩܘܐ ܠܘܟܘܢ إن شاء الله. ܚܙܝܢ̈ܐ ܡܘܚܒ̈ܐ، ܐܬܐ ܠܢ ܠܚܘܬܡܐ ܕܚܘܪܙܐ ܕܝܢ، ܐܝܬ ܠܝ ܗܝܒܝ ܕܡܥܒܪܘܟܘܢ ܕܐܗܐ ܥܕܢܐ ܪܒܐ ܒܣܝܡܬܐ ܥܡ ܕܩܨܝܬܐ ܕܡܪܝ ܡܪܩܘܣ، ܕܥܒܝܕ ܠܗ ܩܨܝܬܐ ܒܣܝܡܬܐ ܛܠܢ ܪܫ ܚܝܘܬܐ ܓܘ ܓܙܢܩ، ܓܘ ܡܬܝܬܐ ܕܐܣܛܢܒܘܠ، ܓܘ ܐܘܪܘܦܐ. ܗܠ ܚܕ ܚܘܪܙܐ ܐܚܪܢܐ، ܦܘܫܘܢ ܒܫܠܡܐ.